ແພງ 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 ແພງ. ກາບທັກທາຍສະບາຍດີ. ສະບາຍດີ. ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນເດີ. ສະບາຍດີ ນ້ອງພິມເດີ. ສະບາຍດີ ນ້ອງເຈນເດີ. ເນາະ ມື້ນີ້ມາພົບກັບຄູອໍ ແລະກະນ້ອງໆອີກເທື່ອໜຶ່ງເນາະທຸກຄົນ. ມື້ນີ້ຄູອໍຈະພານ້ອງໆມາເວົ້າຄວາມຮູ້ສຶກທີ່ໄດ້ໄປປະເທດໄທ ແລະ ໄດ້ເຫັນຫຍັງແດ່ເນາະ ຢູ່ປະເທດໄທ. ຫາຍຕື່ນເຕັ້ນຫຼືຍັງ? ເພາະວ່າຄູອໍພານ້ອງໆໄປ ແລ້ວກະແບບຄູອໍໃຫ້ນ້ອງໆສອງຄົນໄປເອງເນາະ ມື້ນັ້ນເນາະ ໄປໄທ ແລ້ວກະແບບປ່ອຍໃຫ້ນ້ອງໆໄປທຳພາລະກິດ ແບບໃຫ້ລອງໄປເອງ ລອງຂ້າມທາງເນາະ ຂ້າມຖະໜົນ ເອົາ ຫຼາຍໆຢ່າງເນາະ ມື້ນັ້ນເນາະ ເຮົາເຮັດກິດຈະກຳ. ແມ່ນ. ແລ້ວລ່າສຸດກິດຈະກຳທີ່ອາຈານບໍ່ພາພວກນ້ອງເຮັດເນາະ ທີ່ຄູອໍບໍ່ພາເຮັດຄື ນ້ອງໆສອງຄົນ ລ່າສຸດນ້ອງໆຖິ້ມຄູອໍ ສອງຄົນນີ້ຖິ້ມຄູອໍຢູ່ໃນຫ້າງໂລຕັສ ຢູ່ອັນໃນໂລຕັສ ແລ້ວກໍພາກັນໄປຕະຫຼາດ ອອກໄປຊື້ເຄື່ອງ ແລ້ວກໍພາກັນໄປໂລະເນາະ. ແມ່ນ. ໄປເດີນ ຖ້າພາສາໄທກໍໄປເດີນເອງສອງຄົນ ໄປຊື້ເຄື່ອງ ແລ້ວກໍໄປເດີນ ແລະ ຄູອໍຈະຖາມວ່າເປັນຫຍັງຈຶ່ງພາກັນໄປເອງສອງຄົນຫັ້ນ ບໍ່ຢ້ານບໍ່ເນາະ? ເນາະ ຄູອໍຈະເວົ້າຄວາມຮູ້ສຶກຂອງຄູອໍກ່ອນ ທີ່ຄູອໍໄດ້ໄປປະເທດໄທ ແລ້ວໄດ້ເຫັນຫຍັງ ແລ້ວກໍເປັນຫຍັງຄູອໍຈຶ່ງພານ້ອງໆໄປທ່ຽວຢູ່ຝັ່ງໄທ ຢາກໃຫ້ນ້ອງໆໄດ້ໄປເຫັນເມືອງໄທເນາະທຸກຄົນ. ກ່ອນຈະໄປຟັງຄວາມຮູ້ສຶກຂອງຄູສາວລາວຄົນນີ້ກັບນ້ອງນັກຮຽນ ນ້ອງເຈນກັບນ້ອງພິມເນາະ ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນເນາະ ເພື່ອຈະບໍ່ໄດ້ພາດຄລິບຕໍ່ໆໄປ. ຝາກເປັນກຳລັງໃຈໂດຍການບໍ່ຂ້າມໂຄສະນາເດີທຸກຄົນ. ຢ່າລືມຄອມເມັນບອກຄູອໍແດ່ວ່າເບິ່ງຢູ່ໃສ ຈັງຫວັດໃດເນາະ. ຄືຄູອໍໄດ້ໄປທ່ຽວປະເທດໄທຫຼາຍໆບ່ອນເນາະ ອາຈານໄດ້ໄປທ່ຽວປະເທດໄທນະ ຫຼາຍໆບ່ອນ ຫຼາຍໆຈັງຫວັດ ໄປຮອດກຸງເທບ ໄປຮອດພາກອີສານ ຄືໄດ້ເຫັນຫຼາຍສິ່ງຫຼາຍຢ່າງເນາະ ທີ່ເມືອງໄທ ປະເທດໄທ. ບອກໄດ້ເລີຍວ່າ ບໍ່ຄິດບໍ່ຝັນວ່າປະເທດໄທຈະມີແບບນັ້ນເນາະ ເພາະວ່າເຮົາເຄີຍເບິ່ງຢູ່ໃນໂທລະທັດ ເບິ່ງຢູ່ໃນໜັງເນາະ. ຄົນລາວເຮົາມັກເບິ່ງໂທລະທັດ ມັກເບິ່ງຊ່ອງທີວີຊ່ອງໄທເນາະ. ແມ່ນ. ແລ້ວກະເຫັນຫຼາຍໆສິ່ງຫຼາຍຢ່າງ ບໍ່ຄິດບໍ່ຝັນທຸກຄົນ. ນ້ອງເຈນ ໃຜໂທຫາ? ຮັບກໍໄດ້ ອາຈານຊິເວົ້າເນາະ. ຄືຄູອໍເຫັນຄວາມຈະເລີນທຸກຄົນ ຄວາມຈະເລີນຂອງປະເທດໄທ ເມືອງໄທ ແລະ ຄູອໍໄປພາກ ຮັລໂຫຼ ຊິແລ້ວ ບອກເຂົາກ່ອນວ່າຖ່າຍຄລິບຢູ່. ເປື່ອຍ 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 ຫິວໂທກັບເອັດເອີມ ເອົາວຽກເອັດ. ແລ້ວຄູອໍເຫັນປະເທດໄທບໍ່ຢຸດພັດທະນາເລີຍທຸກຄົນເນາະ ຄືປະເທດໄທເປັນປະເທດທີ່ຈະເລີນ ແລ້ວກໍທັນສະໄໝ. ໂຫ ຫຼາຍສິ່ງຫຼາຍຢ່າງທີ່ຄູອໍບໍ່ເຄີຍເຫັນ ຄືແບບມະຫັດສະຈັນນະ ບໍ່ຄິດບໍ່ຝັນວ່າຄົນໄທຈະເຮັດໄດ້ແບບນີ້ຫັ້ນນະ ແບບ ຄິດວ່າຕອນຄູອໍໄປຢູ່ກຸງເທບ ຄິດວ່າຄູອໍໄດ້ຢູ່ແບບຢູໂຣບ ແບບອາເມລິກາຫັ້ນນະທຸກຄົນ. ບໍ່ຄິດບໍ່ຝັນວ່າຕົວເອງໄດ້ໄປທ່ຽວປະເທດໄທເນາະ. ອັນນີ້ຄູອໍໄປເຫັນຢູ່ປະເທດໄທແລ້ວ ຄວາມຮູ້ສຶກຂອງຄູອໍ ຖ້າອະທິບາຍນີ້ຄືແບບຍາວເລີຍທຸກຄົນ. ດຽວຄູອໍຈະມາຖາມຄວາມຮູ້ສຶກຂອງນ້ອງໆທີ່ໄດ້ໄປຂ້າມຈາກຝັ່ງລາວໄປຝັ່ງໄທ ຂ້າມຈາກຈັງຫວັດທີ່ເຮົາຢູ່ໄປຈັງຫວັດຊຽງລາຍທຸກຄົນ. ອັນນີ້ນ້ອງສອງຄົນໄດ້ໄປອຳເພີຊຽງຂອງເນາະ ແຕ່ນ້ອງພິມໄດ້ໄປຮອດຊຽງຮາຍເນາະ. ແມ່ນ. ແລ້ວກະນ້ອງເຈນ ຄວາມຮູ້ສຶກເນາະ ມື້ນີ້ອາຈານຊິມາຖາມຄວາມຮູ້ສຶກສອງຢ່າງ ກໍຄື ໜຶ່ງ ກໍຄືໄປປະເທດໄທ ສອງ ກໍຄືຮູ້ສຶກວ່າຄົນໄທຄິດແນວໃດ ແບບຄວາມຮູ້ສຶກຂອງພວກນ້ອງທີ່ໄດ້ໄປສຳຜັດວ່າ ຄົນໄທເຂົາເປັນແນວໃດໃນຄວາມຮູ້ສຶກຂອງພວກນ້ອງ ແລ້ວກະໄດ້ຮັບ ການຊ່ວຍເຫຼືອຈາກຄົນໄທ ແລ້ວຄວາມຄິດຂອງພວກນ້ອງວ່າຄົນໄທເປັນແນວໃດເນາະ. ອາຈານຊິຖາມພວກນ້ອງ ແລ້ວພວກນ້ອງຕອບຂໍ້ທີໜຶ່ງກ່ອນວ່າ ນ້ອງພິມ ແລະ ນ້ອງເຈນເນາະ ຜູ້ໃດຕອບກໍໄດ້ ແລະ ຄວາມຮູ້ສຶກ ນ້ອງພິມຕອບກ່ອນກໍໄດ້ ນ້ອງເຈນຕອບກ່ອນກໍໄດ້. ອາຈານພາພວກນ້ອງໄປທ່ຽວ ພວກນ້ອງໄດ້ເຫັນຫຍັງແດ່ຢູ່ປະເທດໄທ? ນ້ອງພິມຕອບກ່ອນກໍໄດ້. ເຫັນຄວາມຈະເລີນ ແລະ ຄວາມຮຸ່ງເຮືອງຂອງປະເທດໄທ. ອະລັງການທີ່ສຸດເລີຍ ແບບບໍ່ເຄີຍເຫັນເນາະ ເພາະວ່າເຮົາກໍຢູ່ແຕ່ໃນນີ້ ບໍ່ເຄີຍອອກ ບໍ່ເຄີຍໄປແບບ ໄປຫາແບບປະສົບການແບບໄປຢູ່ໃສຢູ່ໃສ ແລ້ວກໍໄດ້ໄປແລ້ວຮູ້ສຶກແບບ ໂຫ ອະລັງການສຸດໆເລີຍ ເພາະວ່າແບບອັນໃດທີ່ບໍ່ເຄີຍເຫັນກໍໄດ້ເຫັນເນາະ ເພາະວ່າປະເທດເຂົາແບບທັນສະໄໝທີ່ສຸດເລີຍດຽວນີ້. ທັນສະໄໝ. ແມ່ນ ອັນເສັ້ນທາງອີ່ຫຍັງກໍ ໂອ້ ລົດແບບຫຍັງໄປແບບ ໂຫ ຫຼາຍສຸດ. ເໝືອນທະລຸຈາກໂລກໜຶ່ງໄປຫາໂລກໜຶ່ງເລີຍ. ແມ່ນ. ໜ້າ ແມ່ນ ປານນັ້ນພຸ້ນ. ແມ່ນ ແມ່ນ ອັນຄົນຫຼາຍ ຄົນຈະຫັ້ນເຂົາຢູ່ແບບຫຼາຍຄົນເປັນຊຸມຊົນຈະຫັ້ນເດ້ ເບິ່ງຂີ້ເຫຍື້ອມັນຫຍັງກໍບໍ່ມີເລີຍ. ແມ່ນ ແບບ ຕາມເສັ້ນທາງມັນຫຍັງກໍບໍ່ມີເລີຍ. ສະອາດ. ແມ່ນ. ແມ່ນ. ອໍ ນ້ອງໆວ່າ ຢາກເວົ້າວ່າ ປະເທດໄທຄືຄົນກໍຫຼາຍ ລົດກໍຫຼາຍ ແຕ່ສິ່ງທີ່ພວກນ້ອງເຫັນກໍຄືບໍ່ມີຂີ້ເຫຍື້ອເລີຍ. ແມ່ນ. ອັນນີ້ກໍໄດ້ຄວາມຮູ້ໄດ໋ນີ້ນະ. ແມ່ນ. ເຂົາເຮັດແນວໃດຈຶ່ງບໍ່ມີຂີ້ເຫຍື້ອ? ຮູ້ບໍ່ວ່າຄົນໄທເຂົາເຮັດແນວໃດ? ບໍ່ຮູ້. ແມ່ນ ເຂົາຮ່ວມກັນຮັກສາຄວາມສະອາດ. ອໍ ອັນນີ້ຄວາມຄິດຂອງນ້ອງ. ແມ່ນ. ຄິດວ່າຄົນໄທເຂົາຈະສາມັກຄີກັນ. ແມ່ນ. ແບບບໍ່ຖິ້ມຂະຫຍະ ບໍ່ຖິ້ມຂີ້ເຫຍື້ອຊະຊາຍ. ແມ່ນ. ແລ້ວເຮົາເຮັດໄດ້ບໍ່? ເຮັດໄດ້. ຕ້ອງຝຶກຕົວເອງເນາະ. ອັນນີ້ເຮົາໄປເຫັນ ໂຫ ປະເທດໄທເຂົາຍັງເຮັດໄດ້ເນາະ. ໂອ້ ສະອາດ ທັງໆທີ່ຄົນກໍຫຼາຍ ລົດກໍຫຼາຍ. ແມ່ນ. ເນາະ ເຂົາສະອາດ. ແລ້ວພວກນ້ອງເຮັດຫຍັງແດ່? ໂອ້ ເຫັນຫຼາຍໆສິ່ງຫຼາຍໆຢ່າງເລີຍ. ເຫັນແບບ ເຫັນຜູ້ຄົນແມ່ນຫຍັງຈັ່ງນີ້ ແບບຜູ້ຄົນກໍໃຈດີ ໃຈດີຫຼາຍໆນຳເຮົາ ແບບໄປຊື້ ໄປເຂົ້າຮ້ານເຂົ້າຫຍັງຈັ່ງນີ້ ຜູ້ຄົນກໍບໍລິການແບບດີ ແບບຊື້ເຄື່ອງກໍເວົ້າແບບມ່ວນໆ ເວົ້າດີໆ ຈັ່ງຊີ້. ອໍ ສົມພໍວ່າໄປຮ້ານໃດກໍຢຸດຕະຫຼອດເນາະ. ແມ່ນ. ອັນນີ້ຄືຄວາມຮູ້ສຶກຂອງນ້ອງໆ. ແລ້ວຕອນພວກນ້ອງໄປເຫັນເມືອງໄທ ປະເທດໄທປຶບ ສິ່ງທີ່ພວກນ້ອງອຶ້ງແບບຕະລຶງຫັ້ນນະ ພວກນ້ອງອຶ້ງອີ່ຫຍັງກ່ອນ? ກ່ອນອື່ນໝົດຕ້ອງອຶ້ງອັນເສັ້ນທາງ ຫຼືວ່າການຜະລິດຕ່າງໆໃນປະເທດນີ້. ຄືສິ່ງທີ່ອຶ້ງຄື ຈະບອກວ່າຖ້າພາສາໄທກໍຄື ອຶ້ງຖະໜົນ. ແມ່ນ. ໂອ້ໂຫ ອຶ້ງຖະໜົນ. ແມ່ນ ຫົນທາງ ງາມເລີຍ. ງາມ. ແມ່ນ ບໍ່ມີຂີ້ເຫຍື້ອຈັກອັນ. ແລ້ວກໍການສັນຈອນກໍສະບາຍເນາະ. ແມ່ນ. ສະດວກສະບາຍເນາະ. ແມ່ນ. ອັນນີ້ຄືສິ່ງທີ່ນ້ອງພິມເຫັນ. ນ້ອງເຈນເດ ຄິດຄືນ້ອງພິມບໍ່? ຄິດຄືກັນແຫຼະ ແລ້ວກໍອັນເຫັນແບບຄວາມ ເອີ້ນວ່າຫຍັງ ແບບພັດທະນາແບບຫຼາຍໆຢ່າງເນາະ ແລ້ວກໍງາມ ງາມແບບ ໜ້າຢູ່. ແມ່ນ ແບບໄປແບບບໍ່ເບື່ອເລີຍ ແບບເຮົາສາມາດແບບໄປເລື້ອຍໆເລີຍ ແບບ ຢາກໄປ ໄປແລ້ວກໍຍັງຢາກໄປ ຂະໜາດຍັງບໍ່ກັບເທື່ອ ຍັງຢາກ ແມ່ນ ຢາກວ່າ ໂອ້ ມີຄວາມຄິດວ່າ ໂອ້ ຢາກໄປອີກ ມື້ໜ້າຈະມີໂອກາດບໍ່ ຊິໄດ້ໄປອີກ ປະມານນັ້ນ. ຂະໜາດເຮົາໄດ້ໄປແບບແຖວນີ້ເນາະ ເຮົາກໍຍັງແບບຕື່ນເຕັ້ນ ຖ້າເຮົາໄດ້ໄປແບບຫຼາຍໆບ່ອນ ແບບຫຼາຍໆ ແບບຢູ່ນັ້ນຢູ່ນີ້ ແບບເຮົາກໍໜ້າຈະໄດ້ພົບສິ່ງໃໝ່ໆກວ່ານີ້ແຫຼະ ເພາະວ່າໄດ້ເຫັນສ່ຳນີ້ກໍແບບອະລັງການແລ້ວເນາະ ຈັ່ງນີ້ແບບດີໃຈ. ຂະໜາດໄດ້ເຫັນສ່ຳນີ້ກໍອະລັງການ ຖ້າໄດ້ໄປເຫັນຢູ່ກຸງເທບ ຄືອາຈານເຫັນຫັ້ນ ແມ່ນ ລົດ ແມ່ນ ລອຍຟ້າກໍມີ ລົດພື້ນດິນກໍມີ ເຊື່ອບໍ່ວ່າຢູ່ກຸງເທບມີລົດພື້ນດິນ ມຸດຢູ່ພື້ນດິນ ເຊື່ອບໍ່? ເຊື່ອຫຼືບໍ່ເຊື່ອ? ບໍ່ເຊື່ອຕິ ບໍ່ເຄີຍເຫັນ. ບໍ່ເຊື່ອ ບໍ່ເຄີຍເຫັນ. ທຸກຄົນ ນ້ອງພິມວ່າບໍ່ເຊື່ອ. ນ້ອງເຈນ ນ້ອງເຈນເຊື່ອບໍ່ ຫຼືບໍ່ເຊື່ອ? ເຊື່ອແລ້ວແຫຼະ ເພາະວ່າອັນເຄີຍເຫັນເນາະ ແບບເຮົາເບິ່ງຢູ່ໂທລະສັບ ແບບເບິ່ງຢູ່ໃນໜັງນີ້ ມັນຈະເຫັນແບບເສັ້ນທາງແບບມັນມີລົດໄປຢູ່ລຸ່ມ ແລ້ວກໍຢູ່ເທິງແມ່ນອາຈານ. ອັນນັ້ນແບບ ແມ່ນ ຢູ່ລຸ່ມຢູ່ເທິງ ອັນລົດໄຟທີ່ອັນນັ້ນ ອັນຄືອາຈານຖ່າຍລົງຄລິບຫັ້ນ. ອໍ ອັນນັ້ນເຂົາເອີ້ນວ່າລົດໄຟລອຍຟ້າ ບໍ່ມີຄົນຂັບ ເຊື່ອບໍ່? ບໍ່ມີຄົນຂັບຕິ? ບໍ່ມີຄົນຂັບໄດ໋ອັນນັ້ນຫັ້ນ. ບໍ່ໜ້າເຊື່ອ ບໍ່ໜ້າເຊື່ອ. ອັນນີ້ພິມ ເມື່ອກີ້ພິມວ່າບໍ່ ພິມຕ້ອງໄປພິສູດດ້ວຍຕົວເອງ ແລ້ວກໍເຈນກໍວ່າບໍ່ໜ້າເຊື່ອ ບໍ່ເຊື່ອວ່າລົດຫຍັງບໍ່ມີຄົນຂັບ ແລ້ວກໍລອຍເທິງຟ້າອີກເນາະ. ອັນນີ້ພິມ ນ້ອງເຈນຕ້ອງໄດ້ໄປພິສູດດ້ວຍຕົວເອງ ຖ້າບໍ່ເຊື່ອອາຈານ ທັງໆທີ່ອາຈານຖ່າຍຄລິບໃຫ້ເບິ່ງ ຍັງວ່າບໍ່ເຊື່ອເນາະ. ສອງຄົນນີ້ບໍ່ເຊື່ອ ແລ້ວຢາກໃຫ້ນ້ອງໆໄປພິສູດດ້ວຍຕົວເອງເນາະ ມື້ໜ້າຖ້າມີໂອກາດເນາະ. ແມ່ນ ແມ່ນ. ຢາກມີໂອກາດບໍ່? ຢາກ ຢາກ ອໍ ມີໂອກາດ. ໂອເຄ ຕັ້ງໃຈຮຽນຢ່າງດຽວ ຄືມື້ໜ້າໃຫ້ໄດ້ໄປເນາະ. ໂດຍ. ຈະມີລົດໄຟລອຍຟ້າ ແລ້ວກໍ ອັນນ້ອງວ່າຫັ້ນ ມີລອຍຟ້າ ແລ້ວກໍມີຢູ່ເທິງຢູ່ລຸ່ມ ແລ້ວຍັງແບບເຂົາເຈາະອຸໂມງ ເຈາະຢູ່ພື້ນດິນພື້ນນ້ຳພຸ້ນກໍ ໂອ້ ຄິດອອກບໍ່? ອັນນີ້ຄວາມຮູ້ສຶກຂອງນ້ອງໆເນາະ ຕ້ອງໄດ້ໃຫ້ໄປພິສູດດ້ວຍຕົນເອງຈຶ່ງຈະເຊື່ອ. ຢາກໃຫ້ນ້ອງໆມີໂອກາດ ແລະ ນ້ອງໆໄປພິສູດດ້ວຍຕົນເອງເນາະ. ຄູອໍເວົ້າອາດຈະບໍ່ ຄືເຂົາວ່າແຫຼະທຸກຄົນ ສິບປາກເວົ້າບໍ່ເທົ່າຕາເຫັນເນາະ. ແມ່ນ. ໃຫ້ນ້ອງໆໄປເບິ່ງພິສູດວ່າມີແທ້ບໍ່ ລົດໄຟລອຍຟ້າແບບບໍ່ມີຄົນຂັບ ແລ້ວກໍລົດໄຟມຸດດິນຢູ່ພື້ນດິນພື້ນນ້ຳເນາະ ຢູ່ເມືອງໄທ. ອັນນີ້ຄູອໍເຄີຍໄປ ແລະ ຄູອໍເຫັນດ້ວຍຕາເນາະ ສຳຜັດດ້ວຍຕົວເອງເນາະ ຄວາມຈະເລີນຂອງປະເທດໄທ ຄູອໍໄດ້ໄປເຫັນແລ້ວເນາະ ຄູອໍເຊື່ອເນາະ. ແລ້ວນ້ອງໆຍັງບໍ່ໄດ້ໄປເຫັນ ຂະໜາດນ້ອງໆໄດ້ໄປເຫັນຢູ່ຊຽງຂອງເນາະ. ແມ່ນ. ຍັງວ່າຕື່ນເຕັ້ນສ່ຳນີ້ ຖ້າໄດ້ໄປເຫັນຄືອາຈານນີ້ຊິສ່ຳໃດ? ປະມານ ຄວາມຮູ້ສຶກເນາະທຸກຄົນ. ອັນນີ້ຄືຄວາມຮູ້ສຶກຂອງນ້ອງໆທີ່ໄດ້ໄປ ມີແຕ່ນ້ອງພິມໄດ້ໄປຮອດຊຽງຮາຍເນາະ. ແມ່ນ. ຍັງນ້ອງເຈນຍັງບໍ່ໄດ້ໄປເນາະ. ແມ່ນ. ຖ້າມີໂອກາດເນາະ ກໍຢາກໃຫ້ນ້ອງໆໄດ້ໄປສຳຜັດດ້ວຍຕົວເອງ. ຖ້າວ່າໄປຮອດກຸງເທບໄດ້ກໍຢາກໃຫ້ໄປ. ຄືທຸກຄົນ ຄລິບນີ້ຄູອໍມີສອງຈຸດປະສົງ ຄືຄວາມຮູ້ສຶກຂອງນ້ອງໆເນາະ ທີ່ໄດ້ໄປເຫັນປະເທດໄທ ແລ້ວມີຜູ້ໃຫຍ່ໃຈບຸນຊື້ໂທລະສັບໃຫ້ ຄືນ້ອງໆຕື່ນເຕັ້ນແຮງ. ຄລິບທີ່ແລ້ວເນາະ ນ້ອງໆແບບຕື່ນເຕັ້ນ ແລ້ວເວົ້າຫຍັງກໍບໍ່ອອກເນາະ ແລ້ວວ່າໄດ້ໂທລະສັບໃໝ່ ຈະໄດ້ໂທຫາພໍ່ຫາແມ່ແລ້ວ ດີໃຈນະທຸກຄົນ. ແລ້ວກໍຢາກເອົາມາໃຫ້ທຸກຄົນໄດ້ເບິ່ງນຳກັນວ່າໂທລະສັບລຸ້ນໃດ ແລ້ວຄວາມຮູ້ສຶກຂອງນ້ອງໆທີ່ຮູ້ສຶກກັບຄົນໄທທີ່ແບບເອັນດູ ແລ້ວກໍໃຫ້ການຊ່ວຍເຫຼືອ ຊັບພອດໃນການຮຽນແບບນີ້ ພວກນ້ອງຮູ້ສຶກວ່າຄົນໄທເປັນແນວໃດ ແລ້ວຢາກຂອບຄຸນເພິ່ນ ຂອບໃຈເພິ່ນແນວໃດ? ອາຈານຈະໃຫ້ພວກນ້ອງເວົ້າເນາະ. ລອງເອົາອອກມາເບິ່ງໂທລະສັບ. ຂະໜາດຄູອໍຍັງບໍ່ເຄີຍໃຊ້ໄອໂຟນທຸກຄົນ. ອັນນີ້ຄູອໍກໍບໍ່ຊ່າງຊິວ່າເນາະ ນ້ອງໆເຂົາຢາກໄດ້ ເພາະວ່າເຂົາທັນ ອາດຈະ ຄູອໍກໍທັນສະໄໝຢູ່ ແຕ່ວ່າຄູອໍກໍບໍ່ມີງົບເນາະ ນ້ອງໆ ຄືຜູ້ໃຫຍ່ໃຈບຸນເພິ່ນໃຫ້ງົບນ້ອງໆຊື້ເນາະ ນີ້ທຸກຄົນ. ລອງເອົາອອກເບິ່ງໄດ້ບໍ່? ໄດ້. ອັນນີ້ເປັນເຄສມັນເນາະ. ແມ່ນ. ຫຼືໃນຄລິບທີ່ແລ້ວເນາະທຸກຄົນ ຖ້າວ່າຢາກໄປຊົມ ຄືນ້ອງໆເວົ້າບໍ່ອອກເລີຍ. ຄູອໍຄິດວ່ານ້ອງໆເວົ້າບໍ່ເປັນ ທີ່ແທ້ນ້ອງໆອຶ້ງ ນ້ອງໆວ່າ ຄິດວ່າຍັງແມ່ນຄວາມຝັນ ບໍ່ຄິດວ່າຈະເປັນຈິງ. ເປັນສີດຳ. ຂອງໜູຈະເປັນສີຟ້າ ແບບອອກສີຟ້າ ຟ້າ ຟ້າອ່ອນ. ແມ່ນ. ຂອງນ້ອງ ຂອງພິມ ຂອງພິມເປັນສີດຳ. ພິມຈະມັກສີດຳ. ອັນນີ້ເຂົາເອີ້ນວ່າອີ່ຫຍັງ? ໄອໂຟນ 11. ອໍ ອັນນີ້ກໍເປັນຄັ້ງແລກຂອງຄູອໍທີ່ໄດ້ຈັບໄອໂຟນ 11 ທຸກຄົນ. ຄູອໍບໍ່ເຄີຍໃຊ້ໄອໂຟນຈັກເທື່ອ. ອັນນີ້ກໍນ້ອງໆກະ ພິມເຄີຍໃຊ້ເນາະ ໄອໂຟນເນາະ. ປີແລ້ວຊື້ມືສອງ 8 ແສນຫັ້ນ. ແມ່ນ ໄອໂຟນ ພັງແລ້ວ. ແມ່ນ. ອັນນັ້ນໄອໂຟນ 7. ແມ່ນ. ແຕ່ພິມບໍ່ເຄີຍ ເຈນບໍ່ເຄີຍໃຊ້ເນາະ. ນີ້ຄັ້ງແລກວ່າໃຊ້ແນວໃດ ເພາະວ່າຄຸນຄູກໍຢາກໃຫ້ຊື້ໂທລະສັບທີ່ວ່າໂຫຼດວັອດແອັບໄດ້ເນາະ. ແມ່ນ. ເພື່ອຈະສົ່ງງານເນາະທຸກຄົນ. ນີ້ກະ ຄູອໍດີໃຈແທນນ້ອງໆເນາະ. ໂອ້ໂຫ ຄືແບບຂະໜາດຄູອໍຍັງດີໃຈສ່ຳນີ້ ນ້ອງໆຈະດີໃຈສ່ຳໃດທຸກຄົນ. ຈົນເວົ້າບໍ່ອອກເລີຍຕອນໄປຊື້ໂທລະສັບ ຄືນ້ອງເຈນຄືແບບຈຸກເລີຍ ຈະໄຫ້ເລີຍ ດີໃຈ. ແລ້ວຍັງມາບອກນຳຄູອໍວ່າດີໃຈ ແລ້ວ ຈະມີໂທລະສັບໂທຫາພໍ່ຫາແມ່ບໍ່ໄດ້ ຕັ້ງແຕ່ມານີ້ບໍ່ໄດ້ຕິດຕໍ່ຫາພໍ່ຫາແມ່ເລີຍ. ແມ່ນ. ແຕ່ວ່າໂທລະສັບນີ້ຖືກຢູ່ປະມານ 7000 ເນາະ ແລະ ງົບທີ່ວ່າເຂົາໃຫ້ຫັ້ນ 5000 ເນາະ 5000 ຍັງບໍ່ພໍ ແລ້ວກໍນ້ອງໆເຕີມເອງອີກ 2000 ນ້ອງໆເອົາເງິນຄູອໍຊື້ກ່ອນ ແລ້ວກໍນ້ອງໆ ຈະໃຫ້ນ້ອງໆໄປຊອກເງິນວັນເສົາວັນທິດທຸກຄົນ ຄືໃຫ້ນ້ອງໆເຮັດວຽກ ຄືນ້ອງໆເຄີຍເຮັດວຽກເນາະ ເທື່ອແລ້ວ ນ້ອງພິມກັບນ້ອງເຈນກໍ ຕອນນັ້ນບໍ່ມີຜູ້ໃຫຍ່ໃຈບຸນທາງຝັ່ງໄທເພິ່ນຊັບພອດ ນ້ອງໆກໍໄປເຮັດວຽກເນາະ. ມີເທື່ອໜຶ່ງນ້ອງພິມໄປເຮັດວຽກຈົນເປັນໄຂ້ ໄປເຮັດວຽກວັນເສົາວັນທິດເນາະທຸກຄົນ ຄືແດດຮ້ອນ ມື້ນັ້ນແດດຮ້ອນ ແລ້ວກໍເປັນແນວໃດ ຄືວ່າເປັນໄຂ້ ແດດຮ້ອນ ແລ້ວກໍບວກກັບຫຍັງ ເຮັດຕັ້ງແຕ່ເຊົ້າຈົນຄ່ຳ. ແມ່ນ ເຮັດຕັ້ງແຕ່ເຊົ້າຈົນຮອດຄ່ຳເລີຍ. ອໍ ອັນນີ້ນ້ອງກໍໄດ້ ຄູອໍກໍຈື່ເນາະ ນ້ອງໄດ້ລົມໃຫ້ຄູອໍຟັງເນາະ ຄລິບທີ່ແລ້ວນ້ອງກໍໄດ້ເວົ້າເນາະໃນຄລິບ. ແມ່ນ ແລ້ວນ້ອງພິມກໍໄດ້ມີຜູ້ໃຫຍ່ໃຈບຸນຊັບພອດ ແລ້ວກໍຊື້ໂທລະສັບ. ເປັນຫຍັງຈຶ່ງຊື້ໂທລະສັບເນາະທຸກຄົນ ເປັນຫຍັງເພິ່ນຈຶ່ງຊື້ໄອໂຟນ ນ້ອງໆກໍມີເຫດຜົນຂອງນ້ອງໆ ອັນນີ້ຄູອໍກໍຫຼາຍຢ່າງເນາະ ເຫດຜົນທີ່ນ້ອງໆຊື້ໄອໂຟນ ກະຄູອໍກະເຂົ້າໃຈນ້ອງໆເນາະ ເພາະວ່າຕ້ອງ ອັນນີ້ມືສອງເນາະ ບໍ່ແມ່ນມືໜຶ່ງ ຖ້າມືໜຶ່ງກໍຈະແພງເນາະທຸກຄົນ ຖ້າມືໜຶ່ງກໍແພງກວ່ານີ້ ອັນນີ້ມືສອງ ໄອໂຟນ 11 ນ້ອງໆກໍຈະໄດ້ຮັກສາ ຈະໄດ້ໃຊ້ຫຼາຍປີເນາະ. ຄູອໍກໍຢາກໃຫ້ໃຊ້ ຢາກໃຫ້ຊື້ໂທລະສັບລຸ້ນມືໜຶ່ງ ເອົາແບບຄືຂອງຄູອໍບໍ່ຫັ້ນນະ ແຕ່ນ້ອງໆກໍແບບວ່າ ນ້ອງໆ ຖ້ານ້ອງໆແບບໄດ້ໄອໂຟນ 11 ແລ້ວລາຄາມັນສູງໜ້ອຍໜຶ່ງ ຈະເຮັດໃຫ້ນ້ອງໆມີກຳລັງໃຈໃນການຮຽນແດ່ ແລ້ວກໍທີ່ຜ່ານມາກໍມີຢູ່ ແຕ່ວ່າອັນນີ້ຈະເຮັດໃຫ້ນ້ອງໆແບບສູ້ ແມ່ນ ສູ້ກວ່າເກົ່າວ່າຊັ້ນຊະເນາະ ແບບ ແມ່ນ ເຮົາຍັງຄິດວ່າມີໜີ້ນຳອາຈານເນາະ ແບບວ່າເງິນທີ່ຜູ້ໃຫຍ່ໃຈບຸນເພິ່ນໃຫ້ກໍຍັງບໍ່ພໍເນາະ ງົບຍັງບໍ່ພໍ ແລ້ວກໍມາເອົານຳຄູອໍເນາະ. ແລ້ວຂອງນ້ອງພິມກະໃສ່ເລີຍ ຂອງນ້ອງພິມກໍບໍ່ພໍ ຂອງນ້ອງເຈນກໍບໍ່ພໍ ແລ້ວກໍເອົານຳຄູອໍ ຈົນດຽວວັນເສົາວັນທິດຈະຕ້ອງໄປເຮັດວຽກ ຖ້າບໍ່ຊັ້ນນີ້ຄູອໍບໍ່ມີເງິນກິນເຂົ້າ ເພາະວ່າຄູອໍຕ້ອງໄດ້ໃຊ້ເງິນ ບໍ່ຊື້ນ້ອງໆກໍຈຳເປັນຕ້ອງໄດ້ໃຊ້ຫັ້ນທຸກຄົນ. ຄູອໍກໍຮັກນ້ອງໆຄືລູກນີ້ແຫຼະ ຢາກໃຫ້ນ້ອງໆມີອຸປະກອນໃນການຮຽນ ໃນການໃຊ້ເນາະ ເພາະວ່າເພື່ອນກໍມີເນາະ ທຸກຄົນໃນຫ້ອງມີ ເພິ່ນລົງກຸ່ມລົງຫຍັງເນາະ ຮຽນບົດຮຽນຈະຕ້ອງໄດ້ມີເນາະ. ແລ້ວພວກນ້ອງ ຄືອາຈານຖາມໄປເມື່ອກີ້ ຮູ້ສຶກແນວໃດທີ່ຜູ້ໃຫຍ່ໃຈບຸນເພິ່ນສະໜັບສະໜູນ? ໂອ້ໂຫ 5000 ນີ້ຄືແບບຫຼາຍທີ່ສຸດໃນທີ່ເຄີຍໄດ້. ເວົ້າບໍ່ອອກເລີຍ. ຄວາມຮູ້ສຶກກະຮູ້ສຶກດີໃຈນະ ແລ້ວກໍຮູ້ສຶກຂອບໃຈ ຂອບໃຈທີ່ເອັນດູຊັບພອດພວກນ້ອງທັງສອງຄົນ. ແບບ ໂອ້ ດີໃຈຫຼາຍ. ບໍ່ຄິດວ່າຈະມີຄົນເອັນດູພວກນ້ອງ ພວກໜູ. ແມ່ນ. ຈົນຊາບຊຶ້ງໃນບຸນຄຸນຂອງເພິ່ນ. ບໍ່ຄິດບໍ່ຝັນເລີຍ ແບບບໍ່ໜ້າເຊື່ອວ່າຕົວເອງຊິມາແບບຈຸດນີ້ເນາະ ແບບມາ ໄດ້ ໄດ້ມີໂອກາດໄດ້ ແມ່ນ ໄດ້ຫຼິ້ນໂທລະສັບຄືເພິ່ນ ໄດ້ຫຼິ້ນໂທລະສັບໄອໂຟນຄືເພິ່ນ. ຕອນທຳອິດກະວ່າຢາກໄດ້ແຫຼະ ແຕ່ ມືສັ່ນເລີຍ. ຕອນທຳອິດກະ ແມ່ນ ກໍວ່າຢາກໄດ້ ແຕ່ກໍບໍ່ຄິດວ່າຈະໄດ້ເນາະ ແບບກໍຄິດໄວ້ວ່າຢາກໄດ້ຊື່ໆ ແຕ່ບໍ່ຄິດວ່າຈະໄດ້ ມັນແບບບໍ່ໜ້າຄິດເລີຍ ແບບເຫັນແຕ່ເຂົາຫຼິ້ນ ເຮົາກໍຢາກຫຼິ້ນເດ້ ແບບເຫັນແຕ່ເຂົາຫຼິ້ນ ແບບເຂົາຈະຫຼິ້ນແບບໄອໂຟນ 11 12 ຫຍັງ 13 ເຮົາກໍບໍ່ເຄີຍໄດ້ຫຼິ້ນ ແລ້ວກໍໄດ້ມີຜູ້ໃຫຍ່ໃຈບຸນແບບມາເອັນດູຊັບພອດ ແບບໃຫ້ແບບນີ້ ກໍດີໃຈ ແບບຢາກຂອບຄຸນຂອບໃຈຫຼາຍໆເນາະ ທີ່ໃຫ້ງົບ ໃຫ້ຊື້ໂທລະສັບນະ ຢາກຂອບໃຈຫຼາຍໆ. ພວກນ້ອງຢ່າຕັ້ງໃຈຮຽນ ຂະຫຍັນທຳສວນ ເຮັດສວນ ແມ່ນ ແລ້ວກໍໄປ ມີວຽກກໍໄປຫາເງິນວັນເສົາວັນອາທິດ ແລ້ວມາໃຊ້ໜີ້ອາຈານ ອາຈານບໍ່ມີເງິນກິນເຂົ້າແລ້ວ ເງິນເດືອນບໍ່ອອກ ອາຈານກໍບໍ່ຊ່າງໄປຫາທາງໃດເນາະທຸກຄົນ. ອັນນີ້ຄູອໍກໍດີໃຈເນາະ ທີ່ໄດ້ຊ່ວຍເຫຼືອນ້ອງໆ ເຖິງວ່າຄູອໍບໍ່ມີເງິນຈະໃຫ້ນ້ອງໆເລີຍ ແຕ່ຄູອໍກໍດີໃຈທີ່ນ້ອງໆໄດ້ເນາະ. ແມ່ນ. ເຮີ້ຍ ຕື່ນເຕັ້ນແທນນ້ອງໆ ແລ້ວກໍດີໃຈເນາະ. ແມ່ນ. ຄົນໄທເປັນແນວໃດ? ໃຈດີບໍ່? ໃຈດີ ໃຈດີ ແບບ ໃຈດີ ມີເມດຕາເນາະ. ແມ່ນ ໃຈບຸນ ແບບ ພໍຍອມເລີຍ. ເວົ້າກໍຫວານ. ແມ່ນ ແບບ ເວົ້າກໍຫວານ. ໃຈດີ. ໂອ້ ຄົນໄທເວົ້າກໍຫວານ ຫວານ ຫວານແນວໃດ? ແບບມ່ວນໆ ປາກມ່ວນ. ອໍ ເວົ້າມ່ວນໆ ເວົ້າມ່ວນເນາະ. ຄົນໄທແບບເປັນຄົນທີ່ເວົ້າມ່ວນ ມີເມດຕາ ໃຈດີ. ບໍ່ຄິດບໍ່ຝັນເນາະວ່າເຂົາຈະມາຊ່ວຍເຮົາໄດ້ຂະໜາດນີ້. ເພາະວ່າເຮົາກໍບໍ່ໄດ້ຮູ້ຈັກກັນເນາະ ແບບບໍ່ຄິດເລີຍ ແບບເຮົາບໍ່ໄດ້ຮູ້ຈັກກັນ ແລ້ວເຂົາກໍມາຊ່ວຍເຮົາ ກໍຮູ້ສຶກແບບດີໃຈແຮງ ແບບບໍ່ລືມເລີຍບຸນຄຸນ ແບບບໍ່ລືມເລີຍ ແບບດີໃຈ. ໂອ້ຍ ດີໃຈແບບເວົ້າຈະບໍ່ອອກແລ້ວອາຈານ. ຖ້າພໍ່ແມ່ຮູ້ນີ້ ຄິດວ່າ ດີໃຈ ດີໃຈ. ແມ່ນ ດີໃຈສຸດ ດີໃຈສຸດໆເລີຍ ເພາະວ່າພໍ່ແມ່ກໍບໍ່ມີເງິນຊື້ໃຫ້ເຮົາ ແລ້ວກໍເຮົາກໍແບບໄດ້ຫາດ້ວຍຕົວເອງໄດ້ ພໍ່ແມ່ກໍຮູ້ສຶກດີໃຈ ເນາະທຸກຄົນ. ນີ້ຄືຄວາມຮູ້ສຶກຂອງນ້ອງໆ ສິ່ງທີ່ໄດ້ໄປເຫັນຢູ່ເມືອງໄທ ຄວາມຮູ້ສຶກທີ່ໄດ້ໄປເຫັນເມືອງໄທ ຄວາມຈະເລີນຂອງເມືອງໄທ ແລ້ວກໍເຫັນນ້ຳໃຈຂອງຄົນໄທເນາະ. ຄົນໄທເປັນຄົນທີ່ມີນ້ຳໃຈເນາະ ສົມກັບຄຳວ່າຄົນໄທມີນ້ຳໃຈ ສະຫຍາມເມືອງຍິ້ມເນາະ. ເຄີຍໄດ້ຍິນບໍ່ຄຳນີ້ ຄຳທີ່ເຂົາວ່າ ສະຫຍາມເມືອງຍິ້ມ? ບໍ່ເຄີຍ. ອໍ ຍັງບໍ່ມີໂທລະສັບ ຍັງບໍ່ໄດ້ເບິ່ງຢູ່ໃນທີວີ. ສະແດງວ່າບ້ານພວກນ້ອງຍັງບໍ່ມີໂທລະທັດເບິ່ງຊ່ອງແບບໜັງໄທ. ຄືຄູອໍໄດ້ຍິນ ແລະ ຄູອໍກໍເຄີຍໄປເຫັນຕົວຈິງເນາະ. ສົມກັບຄຳວ່າສະຫຍາມເມືອງຍິ້ມທຸກຄົນເນາະ. ຖ້າຜູ້ໃດໄດ້ໄປຄືຕິດໃຈນີ້ ຄືນ້ອງໆບໍ່ຢາກກັບເລີຍ. ຄິດວ່າຈະເປັນແຕ່ຄວາມຮູ້ສຶກຂອງຄູອໍຄົນດຽວເນາະ. ນ້ອງໆ ພານ້ອງໆໄປ ນ້ອງໆກໍເວົ້າຄືຄູອໍເລີຍທຸກຄົນ. ນີ້ມາຢືນຢັນເລີຍເນາະທຸກຄົນ. ອັນນີ້ເວົ້າອອກຈາກໃຈເລີຍເນາະ. ຄົນໄທຄືໃຈດີ ບໍ່ຄິດບໍ່ຝັນເນາະ ບໍ່ໄດ້ຮູ້ຈັກກັນ ເຂົາຍັງແບບເອັນດູອີ່ຕົນເຮົາສ່ຳນີ້ນະທຸກຄົນ. ຂໍຂອບຄຸນຂອບໃຈຫຼາຍໆເນາະ ຂອບພະຄຸນເນາະ. ຂໍອວຍພອນໃຫ້ຜູ້ໃຫຍ່ໃຈບຸນທີ່ເອັນດູຄູອໍ ແລ້ວກໍນ້ອງໆເນາະ ຊ່ວຍເຫຼືອນ້ອງໆ ຂໍໃຫ້ສຸຂະພາບແຂງແຮງ ລວຍລອດປອດໄພ ມີໄຊຊະນະທຸກປະການເນາະ ທຳມາຄ້າຂຶ້ນ ລ່ຳລວຍຊັບສິນເງິນທອງ ມີເຫຼືອກິນເຫຼືອໃຊ້ ມີເຫຼືອໄວ້ເຮັດບຸນຕໍ່ຍອດຕະຫຼອດໄປເນາະທຸກຄົນ. ຂໍຝາກບຸນກຸສົນໃນຄັ້ງນີ້ເນາະ ຂໍໃຫ້ຜູ້ໃຫຍ່ໃຈບຸນໄດ້ຮັບເນາະ. ນ້ອງໆ ຫວັງວ່ານ້ອງໆ ຖ້າວ່າມີໂອກາດເນາະ ຈະໄດ້ເຈີຜູ້ໃຫຍ່ໃຈບຸນເນາະ ຈະໄດ້ຂອບຄຸນດ້ວຍຕົວເອງເນາະ. ອັນ ມີຊິເວົ້າອີກໜ້ອຍໜຶ່ງ. ນ້ອງເຈນຢາກເວົ້າ ແຕ່ວ່າມັນຄ້າງຢູ່ໃນໃຈ. ຊິໄຫ້ ຊິໄຫ້ ໄຫ້ ໄຫ້ ໄຫ້ເລີຍກໍໄດ້. ບໍ່ເປັນຫຍັງ ຄຸນ ມັນລັກໄຫ້. ພິມລົງກ່ອນເລີຍ ເຂົ້າກ້ອງ ບໍ່ຕ້ອງອາຍ. ເຈນຈະໄຫ້ ເວົ້າບໍ່ອອກລະ. ຢາກຂອບໃຈອາຈານ. ແມ່ນ. ອໍ ຢາກຂອບໃຈອາຈານ. ຄືຢາກຂອບໃຈອາຈານ ຂອບໃຈຜູ້ທີ່ໃຫ້ເພິ່ນກ່ອນ. ແມ່ນ ກໍຂອບໃຈ ແລ້ວກໍຂອບໃຈອາຈານທີ່ແບບ ທີ່ໃຫ້ມາເຮັດແບບໃນສິ່ງນີ້ເນາະ ແບບ ຖ້າບໍ່ມີອາຈານກໍໝາຍຄວາມວ່າ ແມ່ນ ຖ້າບໍ່ມີອາຈານລະກໍຈະບໍ່ໄດ້ຮູ້ຈັກ ແມ່ນ ຜູ້ໃຫຍ່ໃຈບຸນ. ຂອບໃຈທັງສອງຝ່າຍ. ຂອບໃຈທັງຜູ້ໃຫຍ່ໃຈບຸນ ແມ່ນ ແລ້ວກໍຂອບໃຈອາຈານທີ່ເອັນດູໃຈດີກັບພວກໜູສອງຄົນ ແບບ ແມ່ນ ຊ່ວຍເຫຼືອ ແບບຊ່ວຍເຫຼືອມາຕະຫຼອດເລີຍ ແບບ ຊ່ວຍເຫຼືອ ໃຈດີມາກ ທຸກເລື່ອງເລີຍ. ໃຊ່ ໃຊ່ ປຽບເໝືອນດັ່ງແມ່ໜູເລີຍອະ. ດີໃຈ ແບບ ເວົ້າບໍ່ອອກ ເວລາທີ່ໜູໄມ່ມີແບບເນີ້ຍ ອາຈານກໍຊ່ວຍແບບອັນນີ້ ແບບໜູອະ ເງິນໜູອະໄມ່ພໍໃຊ່ໄໝ ແລ້ວອາຈານກໍ ຊ່ວຍອອກໃຫ້ກ່ອນ ໜູໄມ່ ໄມ່ໄຫວລະ ນ້ອງເຈນຈະໄຫ້ແລ້ວທຸກຄົນ ນ້ອງເຈນໄຫ້ແລ້ວ. ເອົາ ມັນຫຍັບມາເບິ່ງ ໃຫ້ເຂົາເຫັນນ້ຳຕາກໍອາຍຄຸນເນາະທຸກຄົນ. ນີ້ຄວາມດີໃຈຂອງເດັກລາວເນາະ. ຖ້າວ່າເດັກບ້ານນອກ ຖ້າມີຄົນເວົ້າວ່າພວກນ້ອງເປັນເດັກບ້ານນອກ ພວກນ້ອງອາຍບໍ່? ບໍ່. ຍອມຮັບບໍ່? ຍອມຮັບ. ຍອມຮັບ. ຍອມຮັບວ່າຕົວເອງເປັນເດັກບ້ານນອກເນາະ ບໍ່ເຄີຍໄດ້. ແມ່ນ. ຍອມຮັບຄວາມຈິງຄືອາຈານ ອາຈານກໍຄືກັນ ຜູ້ໃດວ່າອາຈານເປັນຄົນບ້ານນອກ ອາຈານກໍຍອມຮັບ. ຖ້າເຮົາບໍ່ມີ ເຮົາບໍ່ມີ ເຮົາກໍຍອມຮັບວ່າເຮົາບໍ່ມີເນາະ. ແມ່ນ. ເຮົາບໍ່ຕ້ອງອາຍໃນສິ່ງທີ່ເຮົາບໍ່ມີ ເຮົາບໍ່ຕ້ອງອາຍໃນຄວາມຈິງເນາະ. ແມ່ນ. ນີ້ແຫຼະຄືນ້ອງເຈນຈຸກເລີຍ ໄຫ້ ຈະອາຍເຮັດຫຍັງ? ນ້ຳຕາຫັ້ນ ຖ້າມັນຢາກໄຫຼກໍໃຫ້ປ່ອຍໃຫ້ມັນໄຫຼ ໃຫ້ມັນໄຫ້ເລີຍ ບໍ່ຕ້ອງກັ້ນມັນໄວ້ ມັນຈະຈຸກໃນໃຈ. ຊາບຊຶ້ງເນາະທຸກຄົນ ບໍ່ຄິດບໍ່ຝັນວ່ານ້ອງເຂົາຈະໃຈແບບຕື່ນເຕັ້ນ ແລ້ວກໍດີໃຈເຖິງຂະໜາດນີ້ນະທຸກຄົນ. ຄືຄູອໍກໍຊ່ວຍໄດ້ເທົ່າໃດເນາະ ຄູອໍກໍຊ່ວຍເທົ່າທີ່ຄູອໍຊ່ວຍໄດ້ທຸກຄົນ. ຄູອໍກໍຢາກຊ່ວຍເນາະ. ມີອະໄລຈະ ເນາະທຸກຄົນ. ສຳລັບຄລິບນີ້ຍາວແລ້ວ ດຽວໃຫ້ນ້ອງໆໄປໄຫ້ກ່ອນ ໄປໄຫ້ ໃຫ້ໂທຫາພໍ່ແມ່ກ່ອນ ເພາະວ່ານ້ອງໆໄດ້ໂທລະສັບໃໝ່ແລ້ວ ນ້ອງໆຈະໂທຫາພໍ່ແມ່ເນາະ. ດຽວໄປໄຫ້ນຳພໍ່ນຳແມ່ພຸ້ນອີກ. ໂອເຄ ສຳລັບຄລິບນີ້ຝາກທຸກຄົນເນາະ ກົດຕິດຕາມເປັນກຳລັງໃຈໃຫ້ຄູອໍ ແລ້ວກະນ້ອງໆແດ່ເດີ ແລ້ວກະເປັນແນວໃດກະໃຫ້ກຳລັງໃຈເນາະ. ຖ້າວ່າມີໂອກາດ ນ້ອງເຈນກັບນ້ອງພິມກະຢາກໄປ ຄວາມຝັນຂອງນ້ອງເຈນກະຄືຈົບແລ້ວກະຢາກໄປ ຖ້າມີໂອກາດຢາກໄປຮຽນຢູ່ປະເທດໄທ ຢາກໄປທ່ຽວປະເທດໄທເນາະ ຢາກໄປເຮັດວຽກຢູ່ປະເທດໄທວ່າຊັ້ນເນາະ. ຖ້າບໍ່ເຊື່ອໄປເບິ່ງຄລິບແລ້ວກໍໄດ້ເນາະ ຖ້າຜູ້ໃດຕິດຕາມພວກເຮົາກໍຈະຮູ້ເນາະ ວ່າຄວາມໄຮ້ດຽງສາຂອງເດັກໆທີ່ໄດ້ໄປເຫັນປະເທດໄທ ຄວາມຮູ້ສຶກເນາະ ເປັນແນວໃດເນາະ. ແນວໃດກໍຝາກກົດຕິດຕາມຊ່ອງຂອງຄູອໍເນາະ ເປັນກຳລັງໃຈໂດຍການບໍ່ກົດຂ້າມໂຄສະນາເນາະທຸກຄົນ. ສຳລັບຄລິບນີ້ເຮົາຕ້ອງລາທຸກຄົນໄປກ່ອນ ຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າເດີ ສະບາຍດີ ບາຍບາຍ. ໃຫ້ ເອົາໄມມາ ເວົ້າບໍ່ອອກເລີຍ ດີໃຈ. ແພງ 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 ເຊົາ ເຊົາ ເຊົາ. ພໍລະ ບໍ່ໄຫວລະ.